ܠܘܟܘܢ ܝܠܘܦ̈ܐ ܚܒܝ̈ܒܐ، ܐܢܐ ܝܘܢ ܡܠܦܢܝܬܐ ܫܪܒܐ ܡܪܚܠ. ܒܩܪܢ ܠܘܟܘܢ ܡܢ ܢܝܘܬܐ ܣܕܪܐ ܬܡܝܢܐ. ܡܛܚ ܠܡܠܘܐܐ 6.3، ܡܥܒܪܐ ܠܐܬܐ. ܐܬܐ ܝܠܗ ܟܢܐ. ܗܘܐ ܠܘܟ ܨܕܐ، ܫܘܐ، ܬܪܝ، ܣܡܟܬ، ܝܬܪ، ܫܘܐ. ܐܝ ܐܡܪܚ ܠܗ ܟܢܐ ܕܐܬܐ. ܨܕܐ ܝܠܗ ܨܘܪܬܐ، ܣܡܟܬ ܝܠܗ ܣܛܘܟܣܐ. ܨܕܐ ܝܠܗ ܨܘܪܬܐ، ܣܡܟܬ ܝܠܗ ܣܛܘܟܣܐ. ܘܐܢܐ ܝܠܗ ܡܫܚܠܦܐ. ܕܐܟܝ ܡܦܠܛܬ ܠܗ ܨܘܪܬܐ؟ ܗܝ ܥܕܢܐ ܕܝܗܒܠ ܠܘܟ ܣܛܘܟܣܐ. ܐܝܬܠܢ ܛܘܦܣܐ ܩܕܡܝܐ، ܝܠܗ ܕܐܟܝ ܡܬܡܡܬ ܠܗ ܗܘ ܣܘܪܓܕܐ. ܝܢ ܡܨܬ ܥܒܕܬ ܠܗ ܒܣܘܪܓܕܐ ܘܝܢ ܡܨܬ ܫܪܬ ܠܗ ܗܕܟ. ܐܝܬܠܢ ܠܐܟܐ ܗܝܒܠ ܠܘܟ ܣܛܘܟܣܐ ܟܡܐ ܝܠܗ، ܘܗܝܒܠ ܠܢ ܟܢܐ، ܘܗܝܒܠ ܠܗ، ܐܬ ܡܘ ܡܦܠܛܬ؟ ܡܦܠܛܬ ܨܘܪܬܐ. سؤال ܒܐܬܐ ܠܘܟ ܗܕܟܐ. ܡܐ ܛܠܒܐ ܡܢܘܟ؟ ܐܡܪܐ ܐܫܟܚ ܨܘܪܬܐ ܕܟܠ ܣܛܘܟܣܐ ܘܡܕܟܪ ܕܐܟܝ ܡܫܚܠܦܐ ܫܘܝܘܬܐ ܕܨܕܐ ܐܝܡܢ ܕܙܝܕܐ ܫܘܝܘܬܐ ܕܣܡܟܬ. ܣܛܘܟܣܐ ܐܡܪܢ ܡܐ ܝܠܗ؟ ܝܠܗ ܣܡܟܬ. ܟܢܐ ܡܐ ܝܠܗ؟ ܐܝ ܝܠܗ ܟܢܐ. ܐܪܒܥܐ ܣܡܟܬ ܒܨܪ ܬܪܝ. ܨܘܪܬܐ ܐܝܢܝ ܝܠܗ؟ ܨܕܐ. ܐܡܪܢ ܨܘܪܬܐ ܘܣܛܘܟܣܐ ܝܠܗ ܡܫܚܠܦܐ، ܣܡܟܬ ܨܕܐ. ܣܡܟܬ ܝܠܗ ܣܛܘܟܣܐ ܘܨܕܐ ܝܠܗ ܨܘܪܬܐ. ܡܐ ܛܠܒܐ ܡܢܢ؟ ܝܠܗ ܛܠܒܐ ܨܘܪܬܐ. ܣܡܟܬ ܒܝܗܒܠ ܠܗ، ܣܛܘܟܣܐ ܒܝܗܒܠ ܠܗ، ܐܦ ܐܢ ܐܟܐ ܓܘ ܣܘܪܓܕܐ ܠܐ ܗܐ ܗܝܒܠ ܠܘܟ ܣܡܟܬ، ܡܨܬ ܐܬ ܝܗܒܬ ܫܘܝܘܬܐ ܩܐ ܣܡܟܬ. ܦܟܠ ܥܕܢܐ ܐܢ أرقام ܒܘܫ ܣܢܝ ܫܩܠܬ ܠܗ ܝܠܗ ܓܠܘܙܐ ܚܕ ܣܝܦܐ ܘܚܕ. ܐܢ ܒܥܝܬ ܡܙܝܕܬ ܡܬܒܬ ܬܪܝ، ܝܢ ܠܐܟܐ ܓܠܘܙܐ ܬܪܝ. ܘܫܘܝܘܬܐ ܕܣܡܟܬ ܗܝ ܥܕܢܐ ܫܩܠܚ ܠܗ ܒܚܙܬ ܠܗ ܝܠܗ ܒܙܝܕܐ. ܡܢ ܗܕܟ ܐܡܪ ܠܘܟ ܡܕܟܪ ܕܐܟܝ ܡܫܚܠܦܐ ܫܘܝܘܬܐ ܕܨܕܐ ܐܝܡܢ ܙܝܕܐ ܫܘܝܘܬܐ ܕܣܡܟܬ. ܝܥܢܝ ܡܢ ܓܠܘܙܐ ܚܕ ܒܙܝܕܐ ܝܠܗ ܦܝܫܐ ܣܝܦܪ، ܡܢ ܣܝܦܪ ܚܕ، ܡܢ ܚܕ ܠܬܪܝ ܝܠܗ ܒܙܝܕܐ. ܒܐܬܚ ܠܐܟܐ ܗܝ ܥܕܢܐ ܕܗܘܝܐ ܣܡܟܬ ܓܠܘܙܐ ܚܕ، ܟܡܐ ܒܗܘܝܐ ܨܕܐ؟ ܐܟܐ ܐܝܬܠܢ ܨܕܐ، ܫܘܐ، ܐܪܒܥܐ، ܣܡܟܬ، ܓܠܘܙܐ ܬܪܝ. ܡܚܠܦܚ ܠܗ ܣܡܟܬ ܟܠ ܓܗܐ ܒܚܕ ܡܢ ܕܐܢܐ ܡܢܝܢܐ ܕܝܠܗ ܗܝܒܠܢ. ܒܐܬܚ ܠܐܟܐ ܐܪܒܥܐ ܣܡܟܬ، ܡܘ ܝܠܗ ܡܥܢܝܐ ܕܝܗ؟ ܐܪܒܥܐ ܒܝܬ ܣܡܟܬ. ܣܡܟܬ ܟܡܐ ܝܠܗ ܠܐܟܐ؟ ܒܪܩܘܒܠ ܕܝܗ ܓܠܘܙܐ ܚܕ. ܒܨܪ ܬܪܝ. ܐܪܒܥܐ ܒܝܬ ܓܠܘܙܐ ܚܕ، ܓܠܘܙܐ ܐܪܒܥܐ، ܒܨܪ ܬܪܝ. ܓܠܘܙܐ ܐܪܒܥܐ ܒܨܪ ܬܪܝ، ܬܪܘܢܬܝ ܓܠܘܙܐ ܝܠܗ، ܡܘ ܒܥܒܕܚ ܠܗ؟ ܡܨܠܚ ܠܗ ܓܠܘܙܐ ܘܟܢܫܚ ܠܗ. ܐܪܒܥܐ ܝܬܪ ܬܪܝ، ܐܫܬܐ. ܣܡܟܬ ܟܡܐ ܝܠܗ؟ ܓܠܘܙܐ ܐܫܬܐ. ܦܚܠܬܐ، ܨܕܐ. ܨܕܐ ܟܡܐ ܝܠܗ؟ ܐܝܡܢ ܕܗܘܝܐ ܣܡܟܬ ܓܠܘܙܐ ܚܕ، ܨܕܐ ܟܡܐ ܝܠܗ ܦܠܛܐ ܠܢ؟ ܓܠܘܙܐ ܐܫܬܐ. ܐܝ ܦܪܩ ܠܢ ܡܢ ܓܠܘܙܐ ܚܕ، ܒܐܬ ܣܝܦܪ. ܐܝܡܢ ܕܗܘܝܐ ܣܡܟܬ ܣܝܦܪ، ܗܪ ܐܝ ܟܢܐ ܡܦܠܚܚ، ܐܪܒܥܐ ܒܝܬ ܣܝܦܪ، ܒܨܪ ܬܪܝ. ܐܪܒܥܐ ܒܝܬ ܣܝܦܪ، ܣܝܦܪ ܒܨܪ ܬܪܝ. ܣܝܦܪ ܒܨܪ ܬܪܝ، ܓܠܘܙܐ ܬܪܝ. ܐܝܡܢ ܕܝܠܗ ܣܡܟܬ ܣܝܦܪ، ܨܕܐ ܟܡܐ ܝܠܗ؟ ܓܠܘܙܐ ܬܪܝ. ܒܐܬܚ ܠܚܕ، ܚܠܦܚ ܒܕܘܟܬܐ ܕܣܡܟܬ ܚܕ. ܐܪܒܥܐ ܒܝܬ ܚܕ، ܒܨܪ ܬܪܝ. ܐܪܒܥܐ ܒܝܬ ܚܕ، ܐܪܒܥܐ ܒܨܪ ܬܪܝ. ܐܪܒܥܐ ܒܨܪ ܬܪܝ، ܬܪܝ. ܐܝܡܢ ܕܝܠܗ ܣܡܟܬ ܚܕ، ܨܕܐ ܟܡܐ ܝܠܗ؟ ܬܪܝ. ܒܐܬܚ ܡܚܠܦܚ ܠܗ ܣܡܟܬ ܒܬܪܝ. ܐܪܒܥܐ ܒܝܬ ܬܪܝ، ܒܨܪ ܬܪܝ. ܐܪܒܥܐ ܒܝܬ ܬܪܝ، ܬܡܢܝܐ. ܒܨܪ ܬܪܝ ܡܨܠܬ ܠܗ، ܬܡܢܝܐ ܒܨܪ ܬܪܝ، ܐܪܒܥܐ. ܨܕܐ ܐܪܒܥܐ. ܐܝܡܢ ܕܝܠܗ ܣܡܟܬ ܬܪܝ، ܨܕܐ ܟܡܐ ܝܠܗ؟ ܐܪܒܥܐ. ܐܝ ܦܘܠܛ ܠܢ ܫܘܝܘܬܐ، ܨܘܪܬܐ ܕܟܠ ܣܛܘܟܣܐ. ܨܘܪܬܐ ܕܟܠ ܣܛܘܟܣܐ، ܝܥܢܝ ܨܘܪܬܐ ܕܓܠܘܙܐ ܚܕ ܟܡܐ ܝܠܗ؟ ܓܠܘܙܐ ܐܫܬܐ. ܕܣܝܦܪ ܟܡܐ ܝܠܗ؟ ܓܠܘܙܐ ܬܪܝ. ܕܚܕ ܟܡܐ ܝܠܗ؟ ܬܪܝ. ܕܬܪܝ ܟܡܐ ܝܠܗ؟ ܐܪܒܥܐ. ܐܝܬܠܢ، ܦܚܠܬܐ، ܬܡܢܝܐ ܒܨܪ ܬܪܝ، ܐܫܬܐ. ܗܝ ܐܫܬܐ. ܐܝܬܠܢ ܠܐܟܐ ܐܘܐ سؤال، ܐܘ ܛܘܦܣܐ ܕܝܘܚ ܝܠܗ ܬܪܝ ܣܗܡ̈ܐ. ܘܩܕܡܝܐ ܒܐܡܪܐ ܡܦܠܛ ܨܘܪܬܐ. ܬܪܝ ܡܛܠܒ̈ܐ ܡܢܢ، ܒܐܡܪܐ ܡܕܟܪ ܕܐܟܝ ܝܠܗ ܡܫܚܠܘܦܐ ܫܘܝܘܬܐ ܕܨܕܐ ܐܝܡܢ ܕܝܠܗ ܒܙܝܕܐ ܫܘܝܘܬܐ ܕܣܡܟܬ. ܡܘ ܒܐܡܪܬ؟ ܡܘ ܕܚܙܝܐ ܠܐܟܐ؟ ܓܠܘܙܐ 6، ܙܝܕ ܠܗ ܦܝܫܠܗ ܓܠܘܙܐ 2، ܙܝܕ ܠܗ ܬܪܝ ܐܚܪܢܐ ܦܝܫܠܗ 4، ܝܠܗ 2، ܙܝܕ ܠܗ 4 ܐܚܪܢܐ ܦܝܫܠܗ 6. ܒܐܡܪܬ ܐܝܡܢ ܒܙܝܕܐ ܣܡܟܬ، ܫܘܝܘܬܐ ܕܨܕܐ ܒܙܝܕܐ ܡܢ ܓܠܘܙܐ 6 ܠ6. ܐܝܬܠܘܟܘܢ ܠܐܟܐ ܓܘ ܛܘܦܣܐ ܐܠܬܚ ܟܬܝܒܐ ܝܠܗ ܐܝܡܢ ܙܝܕܐ، ܠܐ ܝܠܗ ܟܬܝܒܐ ܠܘܟܘܢ ܣܡܟܬ. ܦܟܬܒܬ ܠܗ ܐܝܡܢ ܙܝܕܐ ܫܘܝܘܬܐ ܕܣܡܟܬ ܡܢ ܓܠܘܙܐ 1 ܠ2، ܙܝܕܐ ܝܠܗ ܫܘܝܘܬܐ ܕܨܕܐ ܡܢ ܓܠܘܙܐ 6 ܠ6. ܦܐ ܟܡܐ ܕܝܠܗ ܒܙܝܕܐ ܣܡܟܬ، ܡܘ ܝܠܗ ܒܪܝܐ ܒܨܕܐ؟ ܐܦ ܐܝ ܝܠܗ ܒܙܝܕܐ. ܠܐ ܝܠܗ ܫܪܛ ܗܝ ܟܠ ܥܕܢܐ ܒܙܝܕܐ، ܕܝ ܐܝܬܠܢ ܛܘܦܣܐ ܐܚܪܢܐ ܒܗܘܝܐ ܒܨܪܐ. ܐܬܪܝ ܗܪ ܐܟܐ ܝܗܒܠ ܠܢ ܟܢܐ، ܓܠܘܙܐ 2 ܣܡܟܬ ܝܬܝܪ 3، ܘܝܗܒܠ ܠܢ ܛܘܟܣܐ ܣܡܟܬ، ܓܠܘܙܐ 1 ܣܝܦܪ 2 3. ܐܝ ܣܡܟܬ ܟܢܐ ܕܝܢ ܡܘ ܝܠܗ؟ ܓܠܘܙܐ 2 ܣܡܟܬ ܝܬܝܪ 3، ܨܘܪܬܐ ܝܠܗ ܨܕܐ. ܐܝܡܢ ܕܗܘܝܐ ܣܡܟܬ ܓܠܘܙܐ 1، ܨܕܐ ܒܟܡܐ ܝܠܗ؟ ܒܬ ܡܚܠܦܬ ܕܘܟܬܐ ܕܣܡܟܬ، ܓܠܘܙܐ 1. ܓܠܘܙܐ 2 ܡܨܠܬ ܠܗ، ܒܝܬ ܡܚܠܦܬ ܠܗ ܣܡܟܬ ܓܠܘܙܐ 1، ܝܬܝܪ 3. ܓܠܘܙܐ 2 ܒܝܬ ܓܠܘܙܐ 1، ܣܝܘܡܐ 2، ܝܬܝܪ 3. ܓܠܘܙܐ ܒܝܬ ܓܠܘܙܐ ܣܝܘܡܐ، ܡܬܒܬ ܠܗ ܣܝܘܡܐ، ܠܐ ܡܬܒܬ ܠܗ ܚܕ. 2 ܝܬܝܪ 3، 5. ܨܕܐ ܟܡܐ ܝܠܗ؟ ܐܝܡܢ ܕܝܠܗ ܣܡܟܬ ܓܠܘܙܐ 1، ܨܕܐ ܟܡܐ ܦܠܛ ܠܗ؟ 5. ܒܣ ܣܡܟܬ ܐܝܡܢ ܕܗܘܝܐ ܣܝܦܪ، ܡܚܠܦܚ ܠܗ ܒܕܘܟܬܐ ܕܣܡܟܬ، ܡܬܒܚ ܣܝܦܪ. ܓܠܘܙܐ 2 ܒܝܬ ܣܝܦܪ، ܣܝܦܪ ܝܬܝܪ 3. ܣܝܦܪ ܝܬܝܪ 3. ܕܝܗ ܒܐܬܚ ܠܬܪܝ، ܡܚܠܦܚ ܕܘܟܬܐ ܕܣܡܟܬ ܒܬܪܝ. ܓܠܘܙܐ 2 ܡܨܠܚ ܠܗ ܒܝܬ ܣܡܟܬ ܟܡܐ ܝܠܗ؟ 2 ܝܬܝܪ 3. ܓܠܘܙܐ 2 ܒܝܬ 2، ܓܠܘܙܐ 4 ܝܬܝܪ 3. ܓܠܘܙܐ 4 ܝܬܝܪ 3، ܐܟܐ ܐܝܬܠܢ ܚܕ ܣܝܘܡܐ، ܚܕ ܓܠܘܙܐ. ܐܝܬܠܢ ܡܢܕܝܢ̈ܐ ܕܟܘܢܫܐ ܕܡܢܝܢܐ ܬܪܝܨܐ. ܥܕܢܐ ܕܗܘܐ ܠܝ ܡܢܝܢܐ ܚܕ ܣܝܘܡܐ، ܚܕ ܓܠܘܙܐ، ܥܒܕܚ ܠܗ ܒܨܪ ܡܢܝܢܐ ܪܒܐ، ܝܥܢܝ ܫܠܡܐ ܕܡܢܝܢܐ ܪܒܐ، ܒܨܪ ܫܠܡܐ ܕܡܢܝܢܐ ܙܥܘܪܐ 4، ܒܨܪ 1، 3، 1. ܘܝܕܥܐ ܕܡܢܝܢܐ ܪܒܐ ܝܠܗ ܓܠܘܙܐ، ܐܦ ܐܝ ܡܘ ܦܝܫܐ ܠܝ؟ ܓܠܘܙܐ. ܓܠܘܙܐ 4 ܝܬܝܪ 3 ܫܘܐ ܓܠܘܙܐ 1. ܐܝ ܓܠܘܙܐ 1. ܐܝܡܢ ܕܝܠܗ ܣܡܟܬ 2، ܨܕܐ ܟܡܐ ܝܠܗ؟ ܓܠܘܙܐ 1. ܝܗܒܠܢ ܣܡܟܬ 3، ܡܚܠܦܚ ܠܗ ܒܕܘܟܬܐ ܕܣܡܟܬ 3. ܒܝܬ ܕܘܟܬܐ ܕܣܡܟܬ ܡܘ ܡܬܒܚ؟ 3. ܝܬܝܪ 3. ܓܠܘܙܐ 2 ܒܝܬ 3، ܓܠܘܙܐ 6 ܝܬܝܪ 3. ܐܦ ܐܟܐ ܐܝܬܠܢ ܚܕ ܓܠܘܙܐ، ܚܕ ܣܝܘܡܐ، ܒܥܒܕܚ ܠܗ ܒܨܪ ܫܠܡܐ ܕܡܢܝܢܐ ܪܒܐ، ܒܨܪ ܫܠܡܐ ܕܡܢܝܢܐ ܙܥܘܪܐ 6، ܒܨܪ 3، 3. ܝܕܥܐ ܕܡܢܝܢܐ ܪܒܐ ܡܘ ܝܠܗ؟ ܓܠܘܙܐ. ܐܝܡܢ ܕܝܠܗ ܣܡܟܬ 3، ܨܕܐ ܟܡܐ ܝܠܗ؟ ܓܠܘܙܐ 3. ܐܦ ܐܟܐ ܗܪ ܝܠܗ ܒܐܡܪܐ ܡܕܟܪܢ ܫܘܚܠܦܐ ܕܗܘܐ ܓܘ ܨܕܐ ܟܠ ܡܐ ܙܝܕܐ ܣܡܟܬ، ܐܝܡܢ ܕܝܠܗ ܒܙܝܕܐ ܣܡܟܬ. ܚܙܝܐ ܝܘܚ ܠܐܟܐ ܣܡܟܬ ܒܙܝܕܐ ܝܠܗ ܡܢ ܓܠܘܙܐ 1 ܦܝܫܐ ܣܝܦܪ. ܡܢ ܣܝܦܪ 2، ܡܢ 2 1، ܚܕ ܚܕ ܓܗܐ ܝܠܗ ܙܝܕܐ، ܚܕ ܚܕ ܓܗܐ ܬܪܝ ܡܢܝܢܐ. ܨܕܐ ܡܘ ܝܠܗ ܒܪܝܐ ܒܥܕܢܐ ܕܝܠܗ ܒܙܝܕܐ ܨܕܐ؟ ܣܡܟܬ، ܨܕܐ ܡܘ ܝܠܗ ܒܪܝܐ؟ ܝܠܗ ܒܨܪܐ. ܡܢ 5 ܦܝܫܠܗ 3، ܡܢ 3 ܦܝܫܠܗ ܓܠܘܙܐ 1، ܡܢ ܓܠܘܙܐ 1 ܦܝܫܠܗ ܓܠܘܙܐ 3، ܝܥܢܝ ܒܨܪܐ ܬܪܝ ܬܪܝ ܡܢܝܢܐ. ܦܐܟܐ ܡܘ ܟܬܒܚ؟ ܐܝܡܢ ܙܝܕܐ ܣܡܟܬ ܡܢ ܓܠܘܙܐ 1 ܠ3، ܨܕܐ ܝܠܗ ܒܨܪܐ ܡܢ 5 ܠܓܠܘܙܐ 3. ܐܦ ܐܟܐ ܓܘ ܟܬܒܐ ܐܠܬܚ ܟܬܝܒ ܠܘܟܘܢ ܐܝܡܢ ܙܝܕܐ ܫܘܝܘܬܐ ܣܡܟܬ ܡܢ ܓܠܘܙܐ 1 ܠ3، ܦܨܐ ܐܝ ܥܒܕ ܠܗ ܒܨܪܐ ܫܘܝܘܬܐ ܕܨܕܐ. ܐܝܬܠܢ ܠܐܟܐ ܕܘܪܫܐ ܗܝܒܠܢ ܩܡ ܝܗܒܢܘܟܘܢ ܐܬܪܝ، ܐܦ ܐܘ ܕܩܕܡܝܐ ܗܪ ܝܠܗ ܡܟ ܕܐܘܐ، ܒܣ ܐܝ 4 ܡܫܘܚܠܦ ܠܗ ܝܬܝܪ ܐܟܐ، ܒܣ ܐܝܐ ܐܝܒܗ. ܐܝܬܠܢ ܣܛܘܚ ܣܡܠܐ ܝܠܗ ܣܡܟܬ. ܟܢܐ ܐܝܢܝ ܝܠܗ؟ ܓܠܘܙܐ ܣܡܟܬ ܝܬܝܪ ܬܠܬܐ. ܨܘܪܬܐ ܐܝܢܝ ܝܠܗ؟ ܝܠܗ ܨܕܐ. ܐܬܚ ܡܚܠܦܚ ܠܗ ܣܛܘܚܣܐ ܓܘ ܟܢܐ. ܐܝ ܓܠܘܙܐ ܝܠܗ ܕܟܢܐ. ܟܠ ܥܕܢܐ ܡܨܠܬ ܠܗ ܐܝܐ. ܐܝ ܓܠܘܙܐ ܝܠܗ ܕܟܢܐ، ܓܠܘܙܐ ܣܡܟܬ. ܣܡܟܬ ܟܡܐ ܝܠܗ ܠܐܟܐ؟ ܝܠܗ ܓܠܘܙܐ ܬܪܝ. ܓܠܘܙܐ ܬܪܝ. ܐܟܐ ܬܪܝ ܝܕܥܐ ܟܣ ܚܬܬܐ ܒܕܪܬ ܠܗ ܓܘ ܩܫܬܐ. ܝܬܝܪ ܬܠܬܐ. ܐܝ ܡܐ ܝܠܗ ܡܥܢܝܐ ܕܝܗ؟ ܓܠܘܙܐ ܒܝܬ ܓܠܘܙܐ. ܓܠܘܙܐ ܒܝܬ ܓܠܘܙܐ ܣܝܘܡܐ. ܬܪܝ ܝܬܝܪ ܬܠܬܐ. ܣܝܘܡܐ ܬܪܝ ܝܬܝܪ ܬܠܬܐ، ܚܡܫܐ. ܚܡܫܐ. ܐܝܡܢ ܕܝܠܗ ܣܡܟܬ ܓܠܘܙܐ ܬܪܝ ܨܕܐ ܟܡܐ ܝܠܗ؟ ܝܠܗ ܚܡܫܐ. ܐܝܡܢ ܕܗܘܝܐ ܣܡܟܬ ܣܝܦܪ، ܡܚܠܦܬ ܠܗ ܒܕܘܟܬܐ ܕܣܡܟܬ، ܡܘ ܡܚܠܦܬ، ܡܘ ܡܬܒܬ؟ ܡܬܒܬ ܣܝܦܪ. ܓܠܘܙܐ ܣܝܦܪ ܝܬܝܪ ܬܠܬܐ. ܐܝ ܗܪ ܟܡܐ ܝܠܗ؟ ܣܝܦܪ ܝܬܝܪ ܬܠܬܐ، ܬܠܬܐ. ܐܝܡܢ ܕܝܠܗ ܣܡܟܬ ܣܝܦܪ ܨܕܐ ܟܡܐ ܝܠܗ؟ ܬܠܬܐ. ܒܐܬܚ ܡܚܠܦܚ ܒܕܘܟܬܐ ܕܣܡܟܬ ܬܪܝ. ܓܠܘܙܐ ܡܨܠܚ ܠܗ ܕܟܢܐ. ܣܡܟܬ ܟܡܐ ܝܠܗ؟ ܝܠܗ ܬܪܝ ܝܬܝܪ ܬܠܬܐ. ܓܠܘܙܐ ܬܪܝ ܝܬܝܪ ܬܠܬܐ. ܐܦ ܐܟܐ ܐܝܬܠܢ ܚܕ ܣܝܘܡܐ ܓܠܘܙܐ، ܒܥܒܕܚ ܠܗ ܒܨܪ، ܬܠܬܐ ܒܨܪ ܬܪܝ. ܚܕ ܐܘ ܝܕܥܐ ܕܡܢܝܢܐ ܪܒܐ ܝܠܗ ܣܝܘܡܐ، ܐܦ ܦܘܢܝܐ ܕܝܢ ܡܐ ܒܬ ܗܘܐ؟ ܒܬ ܗܘܐ ܣܝܘܡܐ. ܐܢ ܐܟܐ، ܡܘ ܝܠܗ ܐܝ ܥܕܢܐ ܕܝܠܗ ܒܙܝܕܐ ܣܡܟܬ ܡܢ ܓܠܘܙܐ ܬܪܝ ܠܬܪܝ؟ ܡܘ ܝܠܗ ܒܪܝܐ ܒܨܕܐ؟ ܝܠܗ ܒܨܪܐ ܡܢ ܚܡܫܐ ܠܚܕ. ܐܝܡܢ ܕܙܝܕܐ ܣܡܟܬ ܡܢ ܓܠܘܙܐ ܬܪܝ ܠܬܪܝ، ܨܕܐ ܒܨܪܐ ܡܢ ܚܡܫܐ ܠܚܕ. ܐܘܐ ܝܗܘܐ ܛܘܦܣܐ ܕܝܢ ܐܘ ܩܕܡܝܐ. ܐܬܚ ܛܘܦܣܐ ܬܪܝ. ܛܘܦܣܐ ܬܪܝ ܗܪ ܝܠܗ ܝܗܒܠܝܟܘܢ ܟܢܐ ܘܣܛܘܚܣܐ ܘܐܬܝ ܡܦܠܛܬ ܨܘܪܬܐ، ܒܣ ܐܟܐ ܡܐ ܝܠܗ ܡܬܒܬ ܠܢ، ܥܒܕܬ ܠܢ ܙܘܓܐ ܙܕܝܪܐ. ܡܬܒܬ ܠܢ ܕܐܟܝ ܡܬܒܬ ܠܗ ܙܘܓܐ ܙܕܝܪܐ. ܦܒܣ ܒܝܗܒܢܝܟܘܢ ܘܕܐܟܝ ܛܦܣܢܬ ܠܗ ܙܘܓܐ ܙܕܝܪܐ، ܚܫܒܢ ܫܩܝܠܚ ܠܗ ܩܡ ܥܕܢܐ ܓܘ ܬܠܬܐ ܚܕ. ܐܝܬܠܢ ܛܦܣܢܬܐ ܕܐܬܐ ܡܢܝܢܐ ܡܢ ܢܘܩܙܐ. ܡܛܪܙ ܣܘܪܓܕܐ ܠܐܬܐ. ܛܦܣܢ. ܓܘ ܫܘܝܐ ܕܫܘܦܐ. ܐܟܐ ܒܝܗܒܢܝܟܘܢ ܒܣ ܐܠܦ. ܒܚܝܠܢܝܟܘܢ ܕܐܪܒܥܐ. ܐܟܐ ܡܙܝܕܚ ܒܪܫ ܣܘܪܓܕܐ ܙܘܓܐ ܙܕܝܪܐ. ܟܢܐ ܡܪܐ ܨܕܐ ܫܒܐ ܬܪܝ ܣܡܟܬ. ܐܝܬܠܢ ܠܐܟܐ ܡܪܐ ܡܛܪܐ ܣܘܪܓܕܐ ܕܐܬܐ ܘܛܦܣܢ ܣܘܪܓܕܐ ܓܘ ܫܘܝܐ ܕܫܘܦܢ̈ܐ. ܣܘܪܓܕܐ ܗܪ ܝܠܗ ܡܚܕܘܐ، ܒܣ ܡܘ ܡܙܝܕܐ ܠܐܟܐ؟ ܟܬܒܬ ܠܢ ܙܘܓܐ ܙܕܝܪܐ ܘܛܦܣܢܚ ܠܗ ܓܘ ܫܘܝܐ ܕܫܘܦܢ̈ܐ. ܣܛܘܟܣܐ ܐܡܪܢ ܐܢܝ ܝܠܗ ܣܡܟܬ، ܟܢܐ ܝܠܗ ܗܘܝܠܢ ܬܪܝ ܣܡܟܬ، ܨܘܪܬܐ ܝܠܗ ܨܕܐ ܙܘܓܐ ܙܕܝܪܐ، ܫܩܝܠܚ ܠܗ ܩܡ ܕܐܢܐ ܙܘܓܐ ܙܕܝܪܐ، ܛܡܐ ܐܡܪܝ ܠܗ ܙܕܝܪܐ، ܟܠ ܕܐܢܐ ܡܢܝܢܐ ܩܕܡܝܐ ܝܠܗ ܣܡܟܬ، ܡܢܝܢܐ ܬܪܝ ܝܠܗ ܨܕܐ. ܝܐܡܪܚ ܠܗ ܙܘܓܐ ܙܕܝܪܐ. ܐܝܡܢ ܕܗܘܝܐ ܣܡܟܬ ܓܠܘܙܐ ܬܪܝ، ܒܐܬܚ ܠܟܢܐ ܡܚܠܦܚ ܠܗ ܣܡܟܬ ܓܠܘܙܐ ܬܪܝ. ܬܪܝ ܒܝܬ ܣܡܟܬ ܦܝܫܐ ܓܠܘܙܐ ܬܪܝ. ܬܪܝ ܒܝܬ ܓܠܘܙܐ ܬܪܝ، ܓܠܘܙܐ ܐܪܒܥܐ. ܬܪܝ ܒܝܬ ܬܪܝ ܐܪܒܥܐ، ܣܝܘܡܐ ܒܝܬ ܓܠܘܙܐ، ܓܠܘܙܐ. ܓܠܘܙܐ ܐܪܒܥܐ. ܐܝܡܢ ܕܝܠܗ ܣܡܟܬ ܓܠܘܙܐ ܬܪܝ، ܨܕܐ ܟܡܐ ܦܠܛ ܠܗ؟ ܓܠܘܙܐ ܐܪܒܥܐ. ܐܝܡܢ ܕܝܠܗ ܣܡܟܬ ܓܠܘܙܐ ܬܪܝ، ܨܕܐ ܟܡܐ ܝܠܗ؟ ܓܠܘܙܐ ܐܪܒܥܐ. ܚܠܦܚ ܣܡܟܬ ܓܠܘܙܐ ܚܕ. ܬܪܝ ܒܝܬ ܓܠܘܙܐ ܚܕ. ܐܦ ܐܟܐ ܣܝܘܡܐ ܒܝܬ ܓܠܘܙܐ، ܓܠܘܙܐ. ܬܪܝ ܒܝܬ ܚܕ، ܬܪܝ. ܟܡܐ ܦܠܛ ܠܗ ܨܕܐ؟ ܓܠܘܙܐ ܬܪܝ. ܐܝܡܢ ܕܝܠܗ ܣܡܟܬ ܓܠܘܙܐ ܚܕ، ܨܕܐ ܟܡܐ ܝܠܗ؟ ܓܠܘܙܐ ܬܪܝ. ܚܠܦܚ ܠܗ ܒܣܝܦܪ. ܬܪܝ ܒܝܬ ܣܝܦܪ. ܬܪܝ ܒܝܬ ܣܝܦܪ، ܣܝܦܪ. ܐܝܡܢ ܕܝܠܗ ܣܡܟܬ ܣܝܦܪ، ܨܕܐ ܟܡܐ ܝܠܗ؟ ܣܝܦܪ. ܐܟܐ ܠܐ ܓܘ ܟܠ ܟܢܐ ܥܕܢܐ ܕܗܘܝܐ ܣܡܟܬ ܣܝܦܪ، ܨܕܐ ܝܠܗ ܣܝܦܪ. مثلا ܐܟܐ ܗܘܐ ܠܝ ܚܕ ܡܢܝܢܐ ܐܚܪܢܐ ܡܢ ܣܡܟܬ ܝܬܝܪ ܠܘ ܒܨܪ ܚܕ ܡܢܝܢܐ، ܦܠܛܐ ܠܝ ܡܢܝܢܐ، ܠܐ ܦܠܛ ܣܝܦܪ. ܣܡܟܬ ܐܝܡܢ ܕܝܠܗ ܚܕ، ܬܪܝ ܒܝܬ ܚܕ، ܬܪܝ. ܦܠܛܐ ܠܢ ܬܪܝ. ܐܝܡܢ ܕܝܠܗ ܣܡܟܬ ܚܕ، ܨܕܐ ܟܡܐ ܝܠܗ؟ ܬܪܝ. ܐܝܡܢ ܕܗܘܝܐ ܬܪܝ، ܬܪܝ ܒܝܬ ܬܪܝ، ܐܪܒܥܐ. ܐܝ ܨܕܐ ܐܪܒܥܐ. ܐܝܡܢ ܕܝܠܗ ܣܡܟܬ ܬܪܝ، ܨܕܐ ܟܡܐ ܝܠܗ؟ ܐܪܒܥܐ. ܐܟܐ ܠܐ ܝܘܚ ܦܪܝܩܐ، ܐܡܪܢ ܠܢ ܛܦܣܢ ܣܘܪܓܕܐ ܓܘ ܫܘܝܐ ܕܫܘܦܢ̈ܐ. ܐܚܢܝ ܡܘ ܛܦܣܢܚ ܓܘ ܫܘܝܐ ܕܫܘܦܢ̈ܐ؟ ܙܘܓܐ ܙܕܝܪܐ. ܝܥܢܝ ܟܠ ܝܠܗ ܡܐܟ ܕܫܩܠ ܠܢ ܩܡ ܕܐܢܐ ܛܘܦܣܐ ܩܕܡܝܐ. ܐܦ ܐܝ ܒܣ ܐܝܬ ܫܩܠ ܠܢ ܡܐܟܐ ܐܝܬ ܡܬܘܠ ܡܙܝܘܕܐ ܠܙܘܓܐ ܙܕܝܪܐ ܠܐܟܐ، ܒܐܬܚ ܡܬܒܚ ܠܗ ܓܘ ܫܘܝܐ ܕܫܘܦܢ̈ܐ. ܝܥܢܝ ܐܢܐ ܟܠܗ ܩܡ ܕܐܢܐ ܝܘܚ ܫܩܝܠ ܠܗ ܐܦ ܫܘܝܐ ܕܫܘܦܢ̈ܐ ܝܘܚ ܫܩܝܠ ܠܗ ܓܘ ܐܫܬܐ ܚܕ. ܕܐܟܝ ܡܕܟܪܚ ܠܗ ܚܕܐ ܓܗܐ ܐܚܪܬܐ، ܕܐܟܝ ܡܬܒܬ ܠܗ ܢܘܩܙܐ ܓܘ ܫܘܝܐ ܕܫܘܦܢ̈ܐ. ܐܡܪܢ ܐܘ ܝܠܗ ܣܪܢܐ ܕܣܡܟܬ، ܐܘ ܝܠܗ ܣܪܢܐ ܕܨܕܐ. ܠܝܡܝܢܐ ܣܝܘܡܐ، ܠܣܡܠܐ ܓܠܘܙܐ، ܩܐ ܥܠܘܠ ܣܝܘܡܐ، ܩܐ ܠܬܚܬ ܓܠܘܙܐ. ܐܘ ܝܠܗ ܣܡܟܬ، ܐܘ ܨܕܐ. ܣܡܟܬ ܡܢܝܢܐ ܕܝܢ ܟܡܐ ܝܠܗ؟ ܝܠܗ ܗܠ ܬܪܝ، ܝܥܢܝ ܠܐ ܣܢܝܩܐ ܒܙܘܕܐ ܠܬܪܝ ܡܢܝܢܐ، ܡܬܒ ܚܕ ܬܪܝ ܬܠܬܐ. ܚܕ ܬܪܝ ܬܠܬܐ. ܨܕܐ ܝܠܗ ܗܠ ܐܪܒܥܐ. ܝܥܢܝ ܐܪܒܥܐ لازم ܡܬܒܬ ܠܗ ܚܕ ܬܪܝ ܬܠܬܐ ܐܪܒܥܐ. ܒܐܬܚ ܟܠ ܙܘܓܐ ܙܕܝܪܐ. ܣܡܟܬ ܓܠܘܙܐ ܬܪܝ. ܣܡܟܬ ܓܠܘܙܐ ܬܪܝ. ܨܕܐ ܟܡܐ ܝܠܗ؟ ܓܠܘܙܐ ܐܪܒܥܐ. ܓܠܘܙܐ ܬܪܝ ܝܠܗ ܠܣܡܠܐ. ܓܠܘܙܐ ܚܕ، ܓܠܘܙܐ ܬܪܝ. ܓܠܘܙܐ ܐܪܒܥܐ ܝܠܗ ܩܐ ܠܬܚܬ. ܨܠܬ ܒܪܩܘܒܠ ܕܝܗ. ܐܝ ܓܠܘܙܐ ܬܪܝ، ܓܠܘܙܐ ܐܪܒܥܐ. ܐܕܝܐ ܠܐ ܝܠܗ ܐܝ ܢܘܩܙܐ، ܢܘܩܙܐ ܐܝ ܝܠܗ. ܐܝ ܒܣ ܐܢ ܡܫܡܘܗ ܠܗ. ܐܝ ܝܠܗ ܢܘܩܙܐ. ܬܪܝ، ܐܝܡܢ ܕܝܠܗ ܣܡܟܬ ܓܠܘܙܐ ܚܕ، ܨܕܐ ܟܡܐ ܝܠܗ؟ ܓܠܘܙܐ ܬܪܝ. ܓܠܘܙܐ ܚܕ ܐܝܬܠܢ ܠܣܡܠܐ، ܓܠܘܙܐ ܬܪܝ ܩܐ ܠܬܚܬ. ܨܠܬ ܒܪܩܘܒܠ. ܐܝ ܝܠܗ ܓܠܘܙܐ ܚܕ، ܓܠܘܙܐ ܬܪܝ. 0 0، ܡܢ ܐܝܢܝ ܢܘܩܙܐ ܝܠܗ 0 0؟ ܐܝ ܢܘܩܙܐ ܕܩܛܥܝ ܓܘܗ ܣܪܢܐ ܕܣܡܟܬ ܥܡ ܣܪܢܐ ܕܨܕܐ. ܐܝܐ ܝܠܗ 0 0. ܐܝܐ ܐܡܪܚ ܠܗ ܢܘܩܙܐ ܕܫܪܫܐ. ܐܝܡܢ ܕܝܠܗ ܣܡܟܬ ܚܕ، ܨܕܐ ܟܡܐ ܝܠܗ؟ ܬܪܝ. ܣܡܟܬ ܚܕ ܝܠܗ ܠܝܡܝܢܐ، 0 1. ܐܝܡܢ ܕܝܠܗ ܐܝ ܚܕ، ܨܕܐ ܟܡܐ ܝܠܗ؟ ܬܪܝ. ܬܪܝ ܝܠܗ ܠܥܠ. ܚܕ، ܬܪܝ، ܒܣ ܒܬ ܒܪܩܘܒܠ ܬܪܝ. ܐܝ ܢܘܩܙܐ ܝܠܗ ܚܕ، ܬܪܝ. ܐܝܡܢ ܕܝܠܗ ܣܡܟܬ ܬܪܝ، ܨܕܐ ܟܡܐ ܝܠܗ؟ ܐܪܒܥܐ. ܐܝ ܝܠܗ ܬܪܝ، ܐܪܒܥܐ. ܒܬ ܐܙܠܚ ܕܘܪܫܐ ܕܐܪܒܥܐ. ܕܐܪܒܥܐ ܐܝܒܗ ܡܪܒܥܐ. ܐܠܗܝ ܘܠܢ ܟܢܐ ܡܠܐ. ܨܕܐ ܫܘܐ ܣܡܟܬ ܐܣ ܬܪܝ ܝܬܝܪ ܬܪܝ. ܒܣ ܥܒܕܚ ܠܢ ܣܘܪܓܕܐ. ܐܝ ܣܛܘܟܣܐ. ܟܢܐ، ܨܘܪܬܐ، ܙܘܓܐ، ܙܕܝܪܐ. ܕܐܪܒܥܐ ܗܝܘܠܢ ܐܪܒܥܐ ܢܘܩܙ̈ܐ. ܓܠܘܙܐ ܚܕ، 0، ܚܕ، ܬܪܝ. ܒܬ ܐܙܠܚ ܡܬܡܡܚ ܠܗ ܗܘ ܣܘܪܓܕܐ ܕܝܢ. ܣܛܘܟܣܐ ܐܡܪܢ ܝܠܗ ܣܡܟܬ، ܟܢܐ ܝܠܗ ܗܝܘܠܢ ܣܡܟܬ ܐܣ ܬܪܝ، ܝܬܝܪ ܬܪܝ، ܨܘܪܬܐ ܝܠܗ ܨܕܐ، ܙܘܓܐ ܙܕܝܪܐ، ܐܡܪܢ ܩܕܡܝܐ ܣܡܟܬ، ܬܪܝ، ܨܕܐ. ܐܝܡܢ ܕܗܘܝܐ ܣܡܟܬ ܓܠܘܙܐ ܚܕ، ܚܠܦܬ ܠܗ ܣܡܟܬ ܓܠܘܙܐ ܚܕ. ܗܝ ܣܡܟܬ ܝܠܗ ܓܠܘܙܐ ܚܕ. ܒܣ ܡܐ ܐܚܪܢܐ ܐܝܬ ܠܝ ܡܢ ܣܡܟܬ؟ ܐܣ ܬܪܝ. ܐܣ ܬܪܝ ܠܐ ܝܠܗ ܒܣ ܩܐ ܚܕ، ܐܦ ܓܠܘܙܐ ܒܫܩܠܬ ܠܗ ܡܢܗ. ܝܬܝܪ ܬܪܝ. ܓܠܘܙܐ ܚܕ ܐܣ ܬܪܝ، ܓܠܘܙܐ ܚܕ ܒܝܬ ܓܠܘܙܐ ܚܕ، ܓܠܘܙܐ ܒܝܬ ܓܠܘܙܐ ܣܝܘܡܐ. ܦܝܫܐ ܚܕ ܝܬܝܪ ܬܪܝ، ܬܠܬܐ. ܐܝ ܬܠܬܐ. ܐܝ ܓܠܘܙܐ ܚܕ، ܬܠܬܐ. ܐܝܡܢ ܕܗܘܝܐ 0 ܝܬܝܪ ܬܪܝ، ܦܝܫܐ ܬܪܝ. ܐܝܡܢ ܕܝܠܗ ܣܡܟܬ 0 ܨܕܐ ܟܡܐ ܝܠܗ؟ ܬܪܝ. ܐܝܡܢ ܕܗܘܝܐ ܚܕ، ܚܕ ܐܣ ܬܪܝ ܝܬܝܪ ܬܪܝ، ܚܕ ܐܣ ܬܪܝ ܝܠܗ ܚܕ ܝܬܝܪ ܬܪܝ، ܬܠܬܐ. ܨܕܐ ܝܠܗ ܬܠܬܐ. ܐܝܡܢ ܕܝܠܗ ܣܡܟܬ ܚܕ، ܨܕܐ ܟܡܐ ܝܠܗ؟ ܬܠܬܐ. ܬܪܝ، ܬܪܝ ܐܣ ܬܪܝ ܝܬܝܪ ܬܪܝ، ܬܪܝ ܐܣ ܬܪܝ، ܐܪܒܥܐ ܝܬܝܪ ܬܪܝ، ܐܫܬܐ. ܐܪܒܥܐ ܝܬܝܪ ܐܫܬܐ. ܝܬܝܪ ܬܪܝ ܝܠܗ ܐܫܬܐ. ܐܝܡܢ ܕܝܠܗ ܣܡܟܬ ܬܪܝ ܨܕܐ ܟܡܐ ܝܠܗ؟ ܐܫܬܐ. ܐܬܚ ܛܦܣܢܚ ܠܗ ܐܝܐ ܓܘ ܫܘܝܐ ܕܫܘܦܢܐ. ܐܟܐ ܠܝ ܗܘܝܐ ܠܢ ܕܘܟܬܐ. ܐܬܚ ܠܐܟܐ ܫܘܝܐ ܕܫܘܦܢܐ. ܟܠ ܢܘܩܙܐ ܛܦܣܢܚ ܠܗ ܓܘ ܫܘܝܐ ܕܫܘܦܢܐ. ܐܡܪܢ ܠܝܡܝܢܐ ܣܡܟܬ، ܣܝܘܡܐ ܠܣܡܠܐ ܣܡܟܬ ܓܠܘܙܐ، ܘܠܥܠ ܣܡܟܬ ܣܝܘܡܐ، ܨܕܐ ܣܝܘܡܐ، ܠܬܚܬ ܨܕܐ ܓܠܘܙܐ. ܟܡܐ ܡܢܝܢܐ ܕܣܢܝܩܐ ܠܐܟܐ ܡܬܒܘ ܗܕܟ، ܠܐ ܥܒܕ ܠܗ ܚܕ ܒܨܒܪܫ رسم ܕܝܘܟ ܟܠܗ ܥܒܕ ܠܗ ܒܡܣܛܪܐ ܩܕ ܝܕܥ. ܐܟܐ ܗܠ ܬܪܝ ܝܘܚ ܣܢܝܩܐ. ܐܝ 0 ܝܠܗ، ܚܕ، ܬܪܝ، مشكلة ܒܥܝ ܡܬܒܬ ܠܗ ܓܠܘܙܐ ܚܕ، ܓܠܘܙܐ ܬܪܝ. ܨܕܐ ܝܘܚ ܣܢܝܩܐ ܗܠ ܐܫܬܐ. ܐܟܐ ܒܐܣܩ ܪܒܐ. ܐܝ ܐܫܬܐ. ܒܐܬܚ ܟܠ ܢܘܩܙܐ ܡܛܦܨܢܚ ܠܗ ܓܘ ܫܘܝܐ ܕܫܘܦܢ̈ܐ. ܐܝܡܢ ܕܝܠܗ ܣܡܟܬ ܓܠܘܙܐ ܚܕ، ܨܕܐ ܟܡܐ ܝܠܗ؟ ܬܠܬܐ. ܓܠܘܙܐ ܚܕ ܥܠ ܣܡܠܐ، ܬܠܬܐ ܩܐ ܥܠܘܠ. ܒܣ ܩܕ ܒܪܩܘܒܠ ܬܠܬܐ. ܗܝ ܓܠܘܙܐ ܚܕ، ܬܠܬܐ. ܐܝܡܢ ܕܝܠܗ ܣܡܟܬ ܣܝܦܪ، ܨܕܐ ܟܡܐ ܝܠܗ؟ ܐܝ ܥܕܢܐ ܕܗܘܝܐ ܚܕ ܣܝܦܪ، ܨܕܐ ܝܠܗ ܬܪܝ. ܗܪ ܒܪܫ ܣܪܢܐ ܒܗܘܝܐ. ܒܪܫ ܣܪܢܐ، ܣܒܒ ܐܝ ܝܠܗ ܒܪܩܘܒܠ ܐܘܚܕܕܐ. ܬܪܝ ܝܠܗ ܒܪܩܘܒܠ ܣܝܦܪ. ܐܝ ܣܝܦܪ ܬܪܝ. ܐܝܡܢ ܕܗܘܝܐ ܣܡܟܬ ܚܕ، ܨܕܐ ܟܡܐ ܝܠܗ؟ ܬܠܬܐ. ܗܘܝܐ ܩܐ ܥܠܘܠ. ܐܝ ܚܕ، ܬܪܝ، ܬܠܬܐ. ܐܝ ܚܕ، ܬܠܬܐ. ܐܝܡܢ ܕܗܘܝܐ ܣܡܟܬ ܬܪܝ، ܨܕܐ ܟܡܐ ܝܠܗ؟ ܐܫܬܐ. ܒܣ ܩܕ ܒܪܩܘܒܠ ܐܫܬܐ. ܐܝ ܬܪܝ، ܐܫܬܐ. ܐܝ ܝܠܗ ܠܐܟܐ ܚܙܝܬܘܢ ܠܝܬܠܢ ܓܠܘܙܐ ܩܐ ܨܕܐ. ܐܢܐ ܝܠܗ ܢܘܩܙܐ ܕܝܗ، ܟܠܗ ܝܠܗ ܥܠܘܠ ܡܢ ܣܡܟܬ. ܠܐܟܐ ܦܪܩܐ ܝܠܗ ܕܪܣܢ ܕܐܕܝܐ، ܗܘܝܬܘܢ ܒܣܝܡ̈ܐ ܪܒܐ.